जय जगन्नाथ नमस्कार। आसतु नजर पकईवा आज टॉप न्यूज अपडेट कौन सब रही किंतु ता पूर्व आपण मानक गोटे अनुरोध भिडियोटी संपूर्ण देखि सुचिंतित मतामत दिंतु। जो मैंने चैनल को प्रथम कर सब्सक्राइब करूँ एवं आसुवा बेल आइकन को प्रेस करूँ जहाँफल प्रत्येक नूतन भिडियोर नोटिफिकेशन आप सर्वप्रथम पाइपर। तेज आसतु नजर पकईवा आज प्रमुख खबर गुड़िक। आज प्रथम खबर बैसिंगा थाना अधीन रंगामाटिया ग्राम में घरे कहीं नथिबार सुजोग नहीं ताला भांगी नगद टंका सह सुना गहना चोरी होता नहीं थाना लिखित अभियोग कर सूचना मिली। रंगामाटिया ग्रामर आदित्यनाथ माँ असुस्थ थिबारु परिवार लोक मैंने चिकित्सा निमंते रेमुना हस्पिटाल को नहीं यही समय घरटी ताला पड़ता। यार सुजोग नहीं कई दुर्बृत्त घर ताला भांगी भितर को प्रवेश करथिला। घर भितर थिबा आलमिरा और अन्य स्थान खोजाखोजी करने सह गहना और नौ टंका नहीं चंपट मारिथिबा जमापड़ी। परिवार लोक मैंने चिकित्सा पर घर को फेरिया पर घर ताला भंगा थिबा देखि संदेह करथिले। घर भीतर को प्रवेश करिया पर सामग्री एपट सेपट होइथिबा देखिबा सह गहना और टंका चोरी होइथिबा जानिबा को पाइथिले। एने परिवार पक्षरु बैसिंगा थाना रे लिखित अभियोग कराଯାଇଛି। बैसिंगा पुलिस घटनास्थल में पहुंची घर जांच करने सह घटनार तदंत आरंभ करछि। खाली घर को टार्गेट कर एभली चोरी घटना घटिथिबारु ग्रामवासी मध्य आतंक खेली जाइछि। घटनार संपृक्त चोर को चिन्हट कर शीघ्र गिरफ करने सह चोरी सामग्री उद्धार करने को आदित्य पक्षर निवेदन कराଯାଇଛି। परवर्ती खबर विषधर सर्पाघात मरड़ा ब्लक तथा बारिपदा सदर थाना अंतर्गत निचुआपदा ग्रामर जड़े व्यक्ति चिकित्साधीन अवस्था मृत्यु घटी जमापड़ी। मिलता सूचना अनुजाई भालियाढिया पंचायत निचुआपदा ग्रामर स्वर्गत राधागोविंद दलई दलबेहरा पुओ विजय कुमार दलबेहरा बयस 51 वर्ष मंगलवार राति घर बारंडार पलंक उपरे मशारी टांगी शोता बेले एक विषधर तीतीसाप बिछना उपरे चढ़ी अंडकोश तले कामुड़ी देता। हेले विजय से संपर्क में जापर नथिले। फल समग्र शरीर में विष संचालन हो जाता। सकाळे बिछणार उठा पर शरीर क्रमश असुस्थ होगाकू लगिला। घर लोक मैंने बिछना झाड़िया पर एक विषधर तीतीसाप थिबा देखा पाई। विजय को तुरंत रंगामाटिया स्थित पंडित रघुनाथ मुर्मू मेडिकल कॉलेज और हॉस्पिटल को स्थानांतरित कराइथिला। सेठारे चिकित्साधीन अवस्था बुधवार अपराह्न मृत्यु घटिला। एने बारिपदा सदर थाना एक अपमृत्यु मामला रुजु कर पुलिस शव व्यवच्छेद कराइथिबा थाना आईआईसी सुस्मिता महांत प्रकाश करछन्ती। दिनकु दिन जिले में सर्पाघात जनित मृत्यु संख्या वृद्धि पाइथुवा नै साधारण उद्वेग प्रकाश पाइछि। परवर्ती खबर वैन काठ चोराचालान विरुद्ध में वन विभाग पुलिस पक्षर मिलित चढ़ाऊ कर 2 अभियुक्तों को गिरफ्त कर सहित 2टी बाइक यंत्रांश जबत कराई। गिरफ व्यक्ति माने हेले बनामपुर ग्रामर प्रबंध महाद एवं समाइडी ग्रामर रवींद्र बेहरा। चढ़ऊ समय गोटे मोबाइल सामिल गोटे होंडा एक्टिवा गोटे हीरो एचएफ डिलक्स मोटरसाइकेल एवं प्राय 1,50,000 टंका मूल्यर काठ जबत कराई। चढ़ऊ नेतृत्व नहीं एसीएफ मेहरबान अली। बेआईन काठ कारबार विरोध में आगामी दिन में चढ़ाऊ जारी रहिबो बोली वन विभाग पक्षर कहुई। परवर्ती खबर 18 नंबर जातीय राजपथ दे चरा देशी मद चालाण उपर अबकारी विभाग पक्षर विपुल परिमाण मद सह 2टी मोटरसाइकेल जबत कराई। तेबे मद चालाण संपृक्त 2 अभियुक्त घटनास्थल फेरार हो जाइछन्ति। मयूरभंज बालेश्वर अंचल को जातीय राजपथ दे चरा देशी मद चालाण होता खबर पाई बेतनडी अबकारी थाना अधिकारी प्रदीप कुमार बेहरा सदल बेले तुरंत पिछा करथिले। गुरुवार अपराह्न प्राय 3टा समय पुरापाणी छक निकट में अबकारी टीम चढ़ाऊ कर 2 मद चालाणकारी रास्तार बाइक छाड़ी चंपट मारथिले। घटनास्थल OR 01M 9832 नंबर विष्टक मोटरसाइकेल और अन्य एक नंबर विहीन मोटरसाइकेल और 6टी मद भर्ती मोटर ट्यूब जबत कराइथिला। ट्यूब गुड़िकर मोट 240 लिटर चरा देशी मद थिबा अबकारी विभाग पक्षर कहुई। जबत बाइक मध्यरु गोटे बालेश्वर जिला रेमुणा थाना अधीन सिंगला ग्रामर दिवाकर भक्ता पुओ परमेश्वर भक्ता नाम पंजीकृत थिबा जमापड़ी। जांच बेले गोटे नंबर युक्त एवं अन्यटी नंबर विहीन बाइक सह 6टी मोटर ट्यूब मिलता। ट्यूब गुड़िकर मोट 240 लिटर चरा महली मद थिबा जमापड़ी। जबत होइतिबा OR 01M 9832 नंबर बाइकटी परमेश्वर भक्ता नाम पंजीकृत थिबा विभाग पक्षर कहुई। घटना संपर्क में बेतनडी अबकारी थाना मामला रुजु होइछि। फेरार 2 अभियुक्तों को धरिबा सह चरा मद चालाण संपर्क में नेटवर्क अबकारी विभाग तदंत जारी रखिछि।
ପରବର୍ତ୍ତୀ ଖବର ମୟୂରଭଞ୍ଜ ଜିଲ୍ଲା ଠାକୁରମୁଣ୍ଡା ଆନନ୍ଦପୁର ରାସ୍ତାର 53 ନମ୍ବର ଜାତୀୟ ରାଜପଥ ସାତକୋଶିଆ ନାକଝରି ନାଳ ନିକଟରେ ଗୁରୁବାର ଏକ ଭୟାନକ ସଡ଼କ ଦୁର୍ଘଟଣାରେ ଜଣେ ମହିଳାଙ୍କ ମୃତ୍ୟୁ ଘଟିଥିବା ବେଳେ 13 ଜଣ ଗୁରୁତର ଆହତ ହୋଇଛନ୍ତି। ଏକ ଚଳନ୍ତା ଥାର ଗାଡ଼ି ଧକ୍କା ଦେବାରୁ ଏହି ଦୁର୍ଘଟଣା ଘଟିଥିବା ଜଣାପଡ଼ିଛି। ସୂଚନା ଅନୁଯାୟୀ କେନ୍ଦୁଝର ଜିଲ୍ଲା ଆନନ୍ଦପୁର ଥାନା ଅଧୀନ ପଣସଡିହା ପଞ୍ଚାୟତର ଶିକାବେଡ଼ା ଅଞ୍ଚଳ କିଛି ଶ୍ରମିକ ଏକ ଅଟୋ ଯୋଗେ ଆନନ୍ଦପୁର ଅଞ୍ଚଳକୁ ଧାନ ରୋଇବା କାମ କରିବା ପାଇଁ ଯାଇଥିଲେ। କାମ ଶେଷ କରି ସମସ୍ତେ ଅଟୋ ଯୋଗେ ନିଜ ଘରକୁ ଫେରୁଥିବା ସମୟରେ ସାତକୋଶିଆ ନାକଝରି ନାଳ ନିକଟରେ ଠାକୁରମୁଣ୍ଡା ପଟୁ ଆନନ୍ଦପୁର ଦିଗକୁ ଆସୁଥିବା ଏକ ଥାର ଗାଡ଼ି ଅଟୋକୁ ଜବରଦସ୍ତ ଧକ୍କା ଦେଇଥିଲା। ଥାର ଗାଡ଼ିର ଧକ୍କା ଏତେ ତୀବ୍ର ଥିଲା ଯେ ଅଟୋରେ ବସିଥିବା ଶ୍ରମିକମାନେ ଗୁରୁତର ଆହତ ହୋଇଥିଲେ। ଦୁର୍ଘଟଣାରେ ଲତିକା କୁମୁକାଲ 45 ବର୍ଷ ନାମକ ଜଣେ ମହିଳା ମୃତ୍ୟୁ ଘଟିଥିବା ଜଣାପଡ଼ିଛି। ଅନ୍ୟ 13 ଜଣ ଶ୍ରମିକ ଗୁରୁତର ଆହତ ହୋଇଛନ୍ତି। ପରବର୍ତ୍ତୀ ଖବର ଚୋରାକାଠ ବଜାଇ ପିକଅପ୍ ଜବତ ସହ ଚାଳକଙ୍କୁ ଗିରଫ କରିଛି ଉଦଳା ବନ ବିଭାଗ। ବନାଞ୍ଚଳ ଖୁଦପୁଟୁଳି ଗ୍ରାମର ବେଆଇନ କାଠ ଚୋରାଚାଲାଣ ହେଉଥିବା ବନ ବିଭାଗ ନିକଟରେ ଖବର ମିଳିଥିଲା। ବୁଧବାର ବିଳମ୍ବିତ ରାତି ଗୋଟାଏ ବେଳେ ବନ ବିଭାଗ ପକ୍ଷରୁ ଚଢ଼ାଉ କରି କାଠ ବୋଝେଇ OR01F8502 ନମ୍ବର ବିଶିଷ୍ଟ ପିକଅପ୍ ଜବତ କରିବା ସହିତ ଗାଡ଼ିର ଚାଳକଙ୍କୁ ଗିରଫ କରିଛି। ଖୁଦପୁଟୁଳି ରେମୁଣା ଅଞ୍ଚଳକୁ ଏହି ଚାଲାଣ ହେଉଥିବା ଜଣାପଡ଼ିଛି। ବିଭିନ୍ନ କିସମର କାଠ ରହିଥିବା ବେଳେ ଜବତ କାଠର ମୂଲ୍ୟ 30,000 ଟଙ୍କାରୁ ଅଧିକ ହେବ ବୋଲି ଜଣାପଡ଼ିଛି। ଗିରଫ ଚାଳକ ଜଣକ ହେଲେ ରେମୁଣା ଥାନା ବାଲିଆପାଳ ଗ୍ରାମର ରବୀନ୍ଦ୍ର ଜେନା। ପୂର୍ବରୁ ମଧ୍ୟ ଏହି ଅଞ୍ଚଳକୁ ଚୋରା କାଠ ଚାଲାଣ ହେଉଥିବା ବେଳେ ବନ ବିଭାଗ କାଠ ବୋଝେଇ ପିକଅପ୍ ଜବତ କରିଛି। ଏହି ଚଢ଼ଉରେ ଉଦଳା ରେଞ୍ଜର ସୁଶାନ୍ତ କୁମାର ବାଗ, କୁଆମରା ଫରେଷ୍ଟର ଅବନୀ କୁମାର ଜେନା, ଅଜୟ ସାହୁ, ସଚିନ ମହାନ୍ତ, ଚିନ୍ମୟ ମହାପାତ୍ର ପ୍ରମୁଖ ସାମିଲ ଥିଲେ। ପରବର୍ତ୍ତୀ ଖବର ଲଘୁଚାପ ଜନିତ ପ୍ରବଳ ବର୍ଷା ଯୋଗୁଁ ବିଭିନ୍ନ ନଦୀରେ ଜଳପତନ ବୃଦ୍ଧି ପାଇବା ଫଳରେ ବୁଢ଼ାବଳଙ୍ଗରେ ଚଳିତ ବର୍ଷ ଦ୍ୱିତୀୟ ବନ୍ୟା ଆସିବା ପରେ ପ୍ରାୟ 25-30ଟି ଗ୍ରାମ ପଞ୍ଚାୟତ ତଳି ଅଞ୍ଚଳରେ ବନ୍ୟା ପୀଡ଼ିତ ଅବସ୍ଥା ଅତ୍ୟନ୍ତ ଦୁର୍ବିସହ ହୋଇପଡ଼ିଛି। ବର୍ଷକର ଧାନ ପରିବା ଫସଲ ନଷ୍ଟ ହୋଇଯାଇଥିବାରୁ ଚାଷ ଉଜୁଡ଼ିଗଲା, କଚ୍ଚା ଘର ଭାଙ୍ଗିଗଲା, ଯେଉଁଥିପାଇଁ ଉଚ୍ଚା ଜାଗାରେ ଅସ୍ଥାୟୀ ଭାବେ ମୁଣ୍ଡ ଗୁଞ୍ଜିବାକୁ ପଡ଼ିଛି। ଜିଲ୍ଲା ପରିଷଦ ସଦସ୍ୟ ଜଗନ୍ନାଥ ମଲ୍ଲିକ ନିଜର କିଛି ସାଥୀଙ୍କ ସହ ଉକ୍ତ ଅଞ୍ଚଳ ଇଲାକାରେ ପହଞ୍ଚି ବନ୍ୟା ପ୍ରପୀଡ଼ିତଙ୍କୁ ରନ୍ଧା ଖାଦ୍ୟ ସହିତ ଶୁଖିଲା ଖାଦ୍ୟ ବଣ୍ଟନ କରିଥିଲେ। ଏଥିସହିତ କ୍ଷୟକ୍ଷତି ସମ୍ବନ୍ଧରେ ଜିଲ୍ଲା ପରିଷଦ ଭାରତୀ ହାଁସଦାଙ୍କୁ ଅବଗତ କରାଇବା ସହିତ ପ୍ରଶାସନ ନିକଟରେ ମଧ୍ୟ ଦାବି ଜଣାଇଥିଲେ। ପରବର୍ତ୍ତୀ ଖବର ମୟୂରଭଞ୍ଜ ଜିଲ୍ଲା କପ୍ତିପଦା ଥାନା ଅଧୀନ ନେଦାମ ଗ୍ରାମର ନିମାଇ ମୁର୍ମୁ ତାଙ୍କ ପରିବାର ସହ ଏଠାରେ ଜିଲ୍ଲା ଆରକ୍ଷୀ ଅଧୀକ୍ଷକ ଏବଂ ଅତିରିକ୍ତ ଜିଲ୍ଲାପାଳଙ୍କୁ ଉଭୟ ସାକ୍ଷାତ କରି ବାସନ୍ଦ କରାଯାଇଥିବା ସମ୍ପର୍କରେ ଦେଇଥିବା ଦାବିପତ୍ରର ଅଭିଯୋଗ କରିଛନ୍ତି। ଅଭିଯୋଗ ଅନୁଯାୟୀ ଗତ ମଇ ମାସ 30 ତାରିଖରେ କପ୍ତିପଦା ଅଞ୍ଚଳର ତାଙ୍କ ପରିବାରଙ୍କୁ ସାମାଜିକ ବାସନ୍ଦ କରାଯାଇଥିବା କହିଛନ୍ତି। ତାଙ୍କ ସହିତ କଥାବାର୍ତ୍ତା ବନ୍ଦ ଗ୍ରାମବାସୀଙ୍କର ବିଲବାଡ଼ି ଦେଇ ନିଜର ବିଲବାଡ଼ିକୁ ଯିବା ବନ୍ଦ ସହିତ ସରକାରୀ ପୋଖରୀରୁ କୂଅ ଏବଂ ନଳକୂଅରୁ ପାଣି ନେବା ବନ୍ଦ ଭଳି ମୌଳିକ ଅଧିକାରରୁ ବଞ୍ଚିତ କରିଛନ୍ତି। ନଳକୂଅରୁ ପାନୀୟ ଜଳ ନେବା ବେଳେ ସ୍ତ୍ରୀ, ଝିଅ ଏବଂ ପୁଅକୁ ମରଣାନ୍ତକ ଆକ୍ରମଣ କରି ମୋବାଇଲ, ସାଇକେଲ ଏବଂ ଗଗରା ଛଡ଼ାଇ ନେଉଥିବା ଅଭିଯୋଗରେ ଦର୍ଶାଯାଇଛି। କିନ୍ତୁ ଥାନାରେ ଅଭିଯୋଗ କରାଯାଇଥିବାର 2.5 ମାସ ବିତି ଯାଇଥିଲେ ସୁଦ୍ଧା ଅଭିଯୋଗକାରୀ ପରିବାରକୁ ଏପର୍ଯ୍ୟନ୍ତ ସୁରକ୍ଷା ମିଳିନଥିବା ସହିତ ଛଡ଼ାଇ ନିଆଯାଇଥିବା ସାମଗ୍ରୀ ଆଜି ପର୍ଯ୍ୟନ୍ତ ପାଇପାରି ନାହାନ୍ତି ବୋଲି ଅଭିଯୋଗକାରୀ ପ୍ରକାଶ କରିଛନ୍ତି। ଆଗାମୀ 7 ଦିନ ମଧ୍ୟରେ ବାସନ୍ଦ ପରିବାରକୁ ତାଙ୍କର ଜିନିଷ ଫେରି ପାଇବା ସହିତ ନ୍ୟାୟର ସୁରକ୍ଷା ବ୍ୟବସ୍ଥା କରାନଗଲେ ଏସ୍ପି କିମ୍ବା ଜିଲ୍ଲାପାଳଙ୍କ କାର୍ଯ୍ୟାଳୟ ସମ୍ମୁଖରେ ଧାରଣାରେ ବସିବେ ବୋଲି ଚେତାବନୀ ଦିଆଯାଇଛି। ପରବର୍ତ୍ତୀ ଖବର ଭୋର ସମୟରେ ଘର କାନ୍ଥ ପଡ଼ି ଚାପି ହୋଇ କେରକେରା ଗ୍ରାମ ପଞ୍ଚାୟତର ପୂର୍ବତନ ସରପଞ୍ଚ ମାଧବ ଚନ୍ଦ୍ର ନାୟକ 75 ବର୍ଷଙ୍କର ମୃତ୍ୟୁ ଘଟିଛି। ତାଙ୍କ ସ୍ତ୍ରୀ ତିଲୋତ୍ତମା ନାୟକ ଗୁରୁତର ଆହତ ହୋଇଥିବା ଜଣାପଡ଼ିଯାଇଛି ଏବଂ ଉଭୟଙ୍କୁ କରଞ୍ଜିଆ ଚିକିତ୍ସାଳୟ ଏବଂ ପରେ କେନ୍ଦୁଝର ଚିକିତ୍ସାକୁ ସ୍ଥାନାନ୍ତରିତ କରାଯାଇଛି। ଗୁରୁବାର ଭୋର ପ୍ରାୟ 4ଟା ସମୟରେ ମାଧବ ଚନ୍ଦ୍ର ନାୟକ ତାଙ୍କ ସ୍ତ୍ରୀଙ୍କ ଘରେ ଶୋଇଥିବା ବେଳେ ଘରର କାନ୍ଥ ସେମାନଙ୍କ ଉପରେ ପଡ଼ିଯାଇଥିଲା। ଫଳରେ ଉଭୟ କାନ୍ଥ ତଳେ ଚାପି ହୋଇଯାଇଥିଲେ। ପରିବାରବର୍ଗ ଓ ଗ୍ରାମବାସୀ ତୁରନ୍ତ ଉଭୟଙ୍କୁ ଉଦ୍ଧାର କରି 108 ଆମ୍ବୁଲାନ୍ସ ଯୋଗେ କରଞ୍ଜିଆ ଉପଖଣ୍ଡ ଚିକିତ୍ସାଳୟକୁ ନେଇଯାଇଥିଲେ। ଉଭୟଙ୍କ ପ୍ରାଥମିକ ଚିକିତ୍ସା ପରେ ମାଧବ ଚନ୍ଦ୍ର ନାୟକଙ୍କୁ କରଞ୍ଜିଆରେ ରଖି ଚିକିତ୍ସା ପାଇଁ ଜାରି କରାଯାଇଥିଲା। ତାଙ୍କ ସ୍ତ୍ରୀଙ୍କ ଅବସ୍ଥା ଗୁରୁତର ଥିବାରୁ ତାଙ୍କୁ କେନ୍ଦୁଝର ସ୍ଥାନାନ୍ତରିତ କରାଯାଇଥିଲା।
ତେବେ ଦିନ ପ୍ରାୟ ଗୋଟାଏ ସମୟରେ କରଞ୍ଜିଆ ଉପଖଣ୍ଡ ଚିକିତ୍ସାଳୟରେ ଚିକିତ୍ସାଧୀନ ଅବସ୍ଥାରେ ମାଧବଚନ୍ଦ୍ର ନାୟକଙ୍କର ମୃତ୍ୟୁ ଘଟିଛି। ପୁଲିସ ଏକ ଅପମୃତ୍ୟୁ ମାମଲା ରୁଜୁ କରି ଶବକୁ ବ୍ୟବଚ୍ଛେଦ କରି ପରିବାରବର୍ଗଙ୍କୁ ହସ୍ତାନ୍ତରିତ କରିଛି। ଭିଡ଼ିଓଟିକୁ ଶେଷ ପର୍ଯ୍ୟନ୍ତ ଦେଖିଥିବାରୁ ଆପଣଙ୍କୁ ଅଶେଷ ଧନ୍ୟବାଦ।